ཡ་ཇུ་ལེ། ཏེ་ནེ་ཚང་མ་ལ་སྔ་དྲོ་བདེ་ལེགས་མཉམ་པོ་ཇུ་ཞུ། ཏེ་ནེ་ད་ང་དང་མདང་ཞུ་ཁན་ཙོགས་ད་ང་དང་སྐྱབས་འགྲོ་ཁག་གཉིས་པ་བོ་ད་དེ་རིང་ང་དང་སྐྱབས་འགྲོ་ཏེ་ནེ་དངོས་སུ་ང་དང་འགོ་འཛུགས་ཅོས་ཟེར་ལ། ཏེ་ནེ་ངས་མདང་ཞུས་པིན་ཀ་བོ་ཁྱེར་ཏེ་ན་ང་དང་སྐྱབས་འགྲོ་ང་དང་ཨ་ཟུག་གོ་ཅི་ཟེར་ཅེ་ན་ངོ་སྤྲོད་ཅོ་ཅེས་དང་ཡང་ན་ང་དང་སྐྱབས་འགྲོ་ཞིག་རྣམ་པར་དག་པ་ཞིག་ཧ་གོ་ཅེས་ད་ཁག་བཞི་ན་ཨ་ཟུག་ཅོ་ནོག་ཧ་ལ། ང་དང་བྱང་ཆུབ་ལམ་རིམ་ཆེན་མོ་ནེ་ན་ཏེ་ནེ་ང་དང་མདང་ངས་ཞུ་ཁན་ཙོགས་ཏེ་ནེ་སྐྱབས་སུ་འགྲོ་བའི་རྒྱུ། ཏེ་ནེ་སྐྱབས་སུ་འགྲོ་བའི་ཡུལ། ཏེ་ནེ་ཚུལ་ཇི་ལྟར་དུ་སྐྱབས་སུ་སོང་བ། སྐྱབས་སུ་སོང་བའི་སྐྱབས་འགྲོའི་བསླབ་བྱ་ཞུ་ཟེར་ལ། ཏེ་ནེ་ད་ཏེ་བོ་བཞི་བོ་ཧ་གོ་གོ་ཤེས་ང་དང་མཁྱེན་གོ་ཤེས་མ་ཁག་ཅན་ཨིན་ཀ་ལ་ག་ལ། ཏེ་བཞི་བོ་མདང་ཞུ་ཁན་ཙོགས་ཏེ་ནེ་ང་དང་ཨ་ཟུག་གོ་ཏེ་བཞི་བོ་ཧ་གོ་ན་ཏེ་ནེ་རྒྱུ་གང་ལ་ཏེ་ནེ་སྐྱབས་སུ་ཆ་ནོག་ཟེར་ཅེ་ན་ཨི་ཟུག་ཞིག་ཨིན་ནོག་ཨ་ཟུག་ཞིག་ཨིན་ནོག་ཟེར་ཁན་བོ་རང་ཧ་གོ་བ་ནོག་པ་ལ། ཏེ་འགྲོགས་འགྲོགས་ཙོགས་པོ་བཞི་ཏེ་ཧ་གོ་ན་ཏེ་ཚིག་བཞི་བོ་ཧ་གོ་ན་ཏེ་ནེ་ང་དང་སྟིང་ནེ་ཏེ་བོ་ནེ་ཀ་ནེ་ང་དང་ཞུ་ཅིག་དང་མཉམ་པོ་པུ་ར་ཌི་ཊེལ་མ་ནེ་པུ་ར་ཚང་མ་ཧ་མ་གོ་ན་ཏེ་ནེ་ང་དང་ཙ་པིག་ཞིག་ཧ་གོ་ནོག་པ་ལ། ཏེ་ཀ་ནེ་འོ་ཨི་བོ་ཁྱེར་ཏེ་ན་སྐྱབས་སུ་འགྲོ་བའི་རྒྱུ་ནོག་ཨི་བོ་ཁྱེར་ཏེ་ན་སྐྱབས་སུ་སོང་བའི་ཡུལ་ནོག་ཨི་བོ་ཁྱེར་ཏེ་ན་སྐྱབས་སུ་སོང་ཚུལ་ཡང་ན་ཚུལ་ཇི་ལྟར་དུ་སྐྱབས་སུ་སོང་བ་ཀ་ཟུག་གི་སྐྱབས་སུ་ཆ་གོས་ཟེར་ཁན་ནི་ཨི་ཟུག་ཞིག་ནོག་ཨི་བོ་ཁྱེར་ཏེ་ན་ང་དང་སྐྱབས་འགྲོའི་བསླབ་བྱ་ནོག་ཨི་ཟུག་ཞིག་ཅོ་ན་སྐྱབས་འགྲོའི་བསླབ་བྱ་དང་འགལ་ལ་ནོག་ཨི་ཟུག་ཞིག་ཅོ་ན་ང་དང་སྐྱབས་འགྲོའི་བསླབ་བྱ་དང་འགལ་ལ་མ་ནོག་ཨི་ཟུག་ནོག་ཟེར་དུ་ཡང་ནོག་ཧ་ལ། ཏེ་ན་སོང་ཙང་ང་དང་ཏེ་ཀ་ད་ཏེ་བཞི་བོ་ཞུ་ནོག་ཏེ་ནེ་ང་དང་ལམ་རིམ་རྣམ་གྲོལ་ལག་བཅངས་ངོ་ནེ་ན་ངའང་ཞུ་རོ། ཏེ་ནེ་སྐྱབས་འགྲོའི་ཕན་ཡོན་ཞུ་སེ་ཡང་ཁག་ཅིག་ཨིན་ན། ད་སྐྱབས་འགྲོའི་བསླབ་བྱ་ད་སྐྱབས་འགྲོའི་ཕན་ཡོན་ནི་ཏེ་མཉམ་པོ་ཡོད་ནོག་ཨིན་ན་སྐྱབས་འགྲོའི་ཕན་ཡོན་ཞུ་ན་ཡང་ལྡེ་མོ་ཙོགས་དོ། ཏེ་ནེ་སྐྱབས་སུ་སོང་ན་ང་དང་ཕན་ཡོན་ཅི་ཀྱག་ཟེར་ན་འོ་ད་ཨི་ཟུག་གི་ཀྱག་ཨ་ཟུག་གི་ཀྱག་ཨི་བོ་ཁྱེར་ཏེ་ན་སྐྱབས་འགྲོའི་ཕན་ཡོན་ཨིན་ནོག་ཟེར་བ། ཏེ་ནེ་རང་ང་དང་སྐྱབས་འགྲོ་འགྲིག་ཅེས་ཧ་གོ་ཐུབ་ཅེས་ཟེར་ན་ང་དང་ལས་སླ་མོ་ཞིག་ཡོད་ད་ནོག་ལ། ཏེ་མ་ནེ་ཅིག་ཟེར་པ་ཟན་ཀ་ནེ་ཆད་ཨི་ཅི་ཨིན་གང་ཨིན་པད་ཁོ་རང་ཧ་གོ་ཁན་ཙོགས་ཤིག་ག་ལ་སེམས་མེད་ན། ལྡད་པེ་ན་ཡོད་ཁན་ཙོགས་ཤིག་ཡང་ཨི་བོ་ཀ་ཨིན་སྐྱབས་འགྲོའི་བསླབ་བྱ་ཨིན་ན་ཕན་ཡོན་ཨིན་ན་ཏེ་ནེ་སྐྱབས་འགྲོའི་རྒྱུ་ཨིན་ན་སྐྱབས་སུ་འགྲོ་བའི་ཡུལ་ཨིན་ན་ཅི་ཨིན་ཟེར་ཁན་བོ་པད་ཁོ་རང་ཨི་ཟུག་ལྡད་པེ་ན་ང་དང་འདྲེས་སེ་ཆ་ཁན་ཙོགས་ཤིག་པད་ཚང་མ་མིགས་ཆ་ཁན་ཙོགས་ཤིག་ཡོང་ནོག་ལ། ད་ཨི་ཁག་བཞི་བོ་ཧ་གོ་ན་ཏེ་ནེ་ང་དང་འོ་ཨི་བོ་ཨི་ཟུག་ནོག་ཨ་ཟུག་ནོག་ཏེ་ཚང་མ་ལག་མོ་ཅོས་སེ་ང་དང་ཧ་གོ་ཅེས་ཟེར་ན་ཁྱད་ཏན་ཏན་མ་ལྡེ་མོ་ཡོང་ནོག་ལ། འོ་ཏེ་བོ་ནོག་སྐྱོད་པ་སང་ན་ཏེ་ནེ་ད་ང་དང་ཞུས་ཅི་ཡོང་སེ་ཐོག་ནེ་ད་དེ་རིང་ང་དང་ཏེ་ནེ་སྐྱབས་འགྲོའི་རྒྱུ། སྐྱབས་འགྲོའི་རྒྱུ་དེ་ལ་གཉིས་སུ་ཀྱག་ལ། རྒྱུ་གཉིས་ལ་ཏེ་ནེ་ང་དང་སྐྱབས་སུ་ཆ་ཀྱག་རྒྱུ་གཉིས་ཟེར་ན་མ་ཟེར་ན་རྒྱུ་མཚན་གཉིས་སྔོན་དུ་ཡོད་ན་ཏེ་རྒྱུ་མཚན་གཉིས་ལ་ཏེ་ནེ་ང་དང་སྐྱབས་སུ་ཆ་ནོག་ད་རྒྱུ་མཚན་གཉིས་པོ་ཅི་ནོག་ཟེར་ན་ལས་སླ་མོ་ནོག་ལ། ང་དང་ཁ་ཏང་ཞུ་ན། འཇིགས་པ་དང་ཡིད་ཆེས། འཇིགས་ཅེས་ཡང་ན་ཅིག་ག་འཇིགས་ཅེས་ཟེར་ཅེས་མ་ན། འོ་ད་ང་ཨི་ཟུག་ཞིག་འཇིགས་ག་རག་ཨ་ཟུག་ཞིག་འཇིགས་ག་རག་ཡ་ཨི་ཟུག་ཞིག་འཇིགས་ག་རག་ཟེར་ཅེས་ཡོང་ཅེས་མ་ན། འོ་དེ་འཇིགས་པ་དང་ཡིད་ཆེས། ཡིད་ཆེས་ཅིག་ག་ང་བློ་གཏད་ཡོད། ཡིད་ཆེས་ཡོད། ཁོང་ག་ང་ཡིད་ཆེས་ཡོད་ཟེར། འོ་དེ་ཡིད་ཆེས། འཇིགས་པ་དང་ཡིད་ཆེས་གཉིས་ཀ་འོ་ཁྱེར་ཏེ་ན་ཅི་ནོག་སྐྱབས་འགྲོའི་རྒྱུ་ནོག་ཧ་ལེ་སྐྱབས་འགྲོའི་རྒྱུ་འཇིགས་པ་དང་ཡིད་ཆེས། འོ་ད་འཇིགས་པ་དང་ཡིད་ཆེས་གཉིས་ཀ་སྐྱབས་འགྲོའི་རྒྱུ་ཡིན་ན་འཇིགས་པ་ཅི་འཇིགས་པ་མི་འདྲ་མི་འདྲ་འཇིགས་པ་ཀྱག་ལ། ང་དང་ཏེ་ནེ་ཅི་ཞིག་ཡིན་ན་ན་ཚ་འཇིགས་པ་འཇིགས་ག་ནོག་ཡང་ང་དང་ཅི་ཞིག་ཡིན་ན་ཅི་ཟེར་ཅེ་ན་ཏེ་ནེ་ང་དང་འོ་ད་སྐྱེ་རྒ་ན་འཆིའི་སྡུག་བསྔལ་ལ་འཇིགས་ས་ནོག་ཡ་ཏེ་ན་ཙོགས་ས་ང་དང་ཁྲིམས་འགལ་ཅིག་ཅོ་ན་འཇིགས་ས་ནོག་ཡ་འཇིགས་ཅེས་ཟེར་ན་སྣ་མིན་སྣ་ཚོགས་མང་པོ་ཞིག་ཡོད་ཀྱག་ལ། ཏེ་ནེ་ཅི་འཇིགས་ཀ་ཀ་འཇིགས་པ་དང་ཏེ་ཡིད་ཆེས་གཉིས་ཡོད་ན་འཇིགས་པ་བོ་ཅི་ནོག་ཀ་འཇིགས་པ་ནོག་འོ་ན་ཀ་ཟུག་ཞིག་སུ་འཇིགས་ཀ་རག་མི་ཞིག་འཇིགས་ཀ་རག་ཀ་ཟུག་ཞིག་འཇིགས་ཀ་རག་འོ་ན་ཅི་འཇིགས་ཀ་འཇིགས་དགོས་ས་ནོག་ཟེར་ན། རང་ཉིད་འཁོར་བ་དང་ངན་སོང་གི་སྡུག་བསྔལ་ལ་འཇིགས་པ་ཞུ་ཟེར། ཏེ་ནེ་ང་དང་འཁོར་བའི་སྡུག་བསྔལ་དང་ངན་སོང་གི་སྡུག་བསྔལ་ལ་འཇིགས་པ་དེ་དགོས་ས་ནོག་དེ་འཇིགས་པ་ཟེར་ནོག་འཇིགས་པ། དེ་ཡིད་ཆེས་གཉིས་པ་བོ་ཁྱེར་ཏེ་ན་ཡིད་ཆེས་ཤིག་དགོས་ས་ནོག་ཡིད་ཆེས་པོ་སུ་ཡིད་ཆེས་ཅོ་ཤེས། འོ་ད་གང་ཡིད་ཆེས་ཅོ་ཤེས་ཟེར་ན་ཡིད་ཆེས་ལ་མང་པོ་ཡོད་ཀྱག་ལ་བློ་གཏད་ཅོ་ཅེས། འོ་ད་དཀོན་མཆོག་གསུམ་ལ་ཡིད་ཆེས་པ་ཟེར། ཡིད་ཆེས་པས་ཏེ་ནེ་དད་པ། ཡིད་ཆེས་ན་ཏེ་ནེ་དད་པ་ཡོད་ནོག་ཡིད་ཆེས་ཡོད་ན་ཧ་ལ་འདུན་པ། འདུན་པ་དེ་ལ་ཏེ་ནེ་དད་པ་ཟེར་ཏེ་ཡོད་ནོག་ཏེ་ནེ་དད་པ་སྐྱོད་པ་ས་ན་ད་ང་དང་ཅི་སྐྱོད། ཡིད་ཆེས་དང་དད་པ་གཉིས་ཀ་སྐྱབས་འགྲོའི་རྒྱུ་ནོག་ཏེ་གཉིས་ཀ་ཧ་གོ་གོ་ཤེས་ཁག་ཆེ་ཤོས་པོ་ཡིད་ཆེས་དང་དད་པ། ཏེ་ནེ་ཡིད་ཆེས་ཅི་ནོག་ཞུ་ན་དད་པ་བོ་ཅི་ནོག་ཞུ་ན་དག་ས་ངས་ཞུ་ས་ལ་ཡང་ངས་ལྡབ་སྟེ་ཞུ་ན། ཏེ་ནེ་འཇིགས་པ་བོ་ཁྱེར་ཏེ་ན་འཁོར་བ་དང་ངན་སོང་གི་སྡུག་བསྔལ་ལ་འཇིགས་པ་ཟེར་ནོག་འཇིགས་ཤིང་སྐྲག་ནས་འཇིགས་པ་དེ་འོ་ས་ནོག་ཡིད་ཆེས་ཡོད་ཅེས་དང་དེ་ལས་སྐྱོབ་པའི་ནུས་པ་དཀོན་མཆོག་རིན་པོ་ཆེ་ལ་ཡོད་པ་ཡིད་ཆེས་པ་ཟེར་ནོག་ ཡིད་ཆེས་པ་དཀོན་མཆོག་རིན་པོ་ཆེ་ལ་ད་ང་ཏང་འཇིགས་ཏེ་ཡོད་ཀྱག། འཁོར་བ་དང་ངན་སོང་གི་སྡུག་བསྔལ་ལ་ཧྲན་ཏེ་འཇིགས་ཏེ་ཡོད་ཀྱག། ད་འཇིགས་ག་ཡོད་ན་དེ་སུས་སྐྱོབ་ཐུབ་ཡིན་ནོག་ན་སྐྱབས་མཁན་གྱི་དགོས་པ་འོ་ན་དེ་ནི་འཇིགས་ཏེ་འདུག་ཅེས་ནོག་ཞུ་ན། འདུག་ཅེས་མ་ནོག། དེ་ལ་ང་ཏང་དེ་ཀ་ནས་སྐྱབས་མཁན་ཅིག་ཡོད་ན་ང་ཏང་སྐྱོབ་མཁན་ཅིག་ཡོད་ཀ་རག། དེ་སུ་ཡོད་ཀ་རག་ཞུ་ན། དཀོན་མཆོག་གསུམ་ལ་ཡོད་ཀ་རག། ཧ་ལ་དེ་ཡོད་མཁན་བོ་ཡིད་ཆེས་པ་དང་དཀོན་མཆོག་ག་བློ་ཁེལ་དང་ཡིད་ཆེས་དགོས་ས་ནོག། དེ་གཉིས་ཀ་ཡོད་ན་དེ་ནི་ང་ཏང་སྐྱབས་འགྲོ་ཡོད་ནོག། གོ་མ་ང་ལ་འཇིགས་པ་དེ་དགོས་ས་ནོག་ལ། འཇིགས་པ་ཡོད་ན་ཡིད་ཆེས་ཡོད་ནོག། དེ་ནི་དེ་ལ་དེ་ནི་སྐྱབས་འགྲོ་ཡོད་ནོག་ཧ་ལ། ང་ཏང་སྐྱོད་པ་དེ་གཉིས་ལ་ཅི་ཟེར་ནོག། སྐྱབས་འགྲོའི་རྒྱུ་ཟེར་ནོག། སྐྱབས་འགྲོའི་རྒྱུ་གཉིས་འཇིགས་པ་དང་ཡིད་ཆེས་ཞུས་ཏེ་ཧ་ལ། ཕྱག་དཔེ་ཚང་མའི་ནང་དེ་ན་ཡོད་ནོག་ཧ་ལ། སྐྱོད་པ་དེ་གཉིས་པོ་ནོག། དེ་གཉིས་པོ་ཧ་གོ་དགོས་ཤེས་ཁག་ཅན་པོ་འཇིགས་པ་དང་དེ་ནི་ང་ཏང་ཡིད་ཆེས། འོ་ད་འཇིགས་པའོ་དག་ས་ཞུ་བ་ཙོགས་ས་ཡིད་ཆེས་པོའང་དེ་རིང་དག་ས་ཞུས་ཚར། ད་དེ་ཅི་ནོག་ཞུ་ན་འཁོར་བ་དང་ངན་སོང་གི་སྡུག་བསྔལ་ལ་འཇིགས་ཤིང་སྐྲག་ནས་ཞུ་ཅིག་དང་མཉམ་པོ། དེ་ནི་ང་ཏང་འཁོར་བའི་སྡུག་བསྔལ། ངན་སོང་གི་སྡུག་བསྔལ་ལ་འཇིགས་ཤིང་སྐྲག་ནས། ད་དེ་འཇིགས་པ་ལ་འཁོར་བ་དང་ངན་སོང་གི་སྡུག་བསྔལ་ལ་ཡིད་ཆེས་དགོས་ས་ནོག་ག་ལ། འཁོར་བའི་སྡུག་བསྔལ་ད་དཔེར་ན་ང་ཏང་མཐོང་ཡིན་ཅིག་ད་ན་འཁོར་བའི་ནང་ཙམ་ཞིག་སྡུག་བསྔལ་ཡོད་ཀྱག། འཁོར་བ་སྐྱེས་པ་ནས་ཕར་ལ་ང་ཏང་སྡུག་བསྔལ་ལས་རང་བཞིན་ཅན་ཡིན་མཁན་པོ་སྤེ་ར་མེད་ཀྱག། ང་ཏང་མཐོང་ཡིན་ཅིག་ན། ཡང་ངན་སོང་གི་སྡུག་བསྔལ། ད་སྤྱིར་བཏང་འཁོར་བའི་སྡུག་བསྔལ་དང་ངན་སོང་གི་སྡུག་བསྔལ་ལ་འཁོར་བའི་ནང་ན་ཡོང་ནོག་པ་ལ། ཡིན་ནའང་ད་དེའི་ནང་ནས་ང་ཏང་ལས་དང་པོ་ནས་ཕི་ངན་སོང་གི་སྡུག་བསྔལ་ལ་སྐྱེ་བ་ཕྱི་མ་ངན་སོང་གི་སྡུག་བསྔལ་ལ་འཇིགས་ག་ནོག་ལ། ངན་སོང་དེ་ལ་དམྱལ་བ་ཡི་དྭགས་དུད་འགྲོ་གསུམ་མ་ངན་སོང་ཞུ་ནོག། དམྱལ་བ་ཡི་དྭགས་དུད་འགྲོ་གསུམ་མའི་སྡུག་བསྔལ་ལ་འཇིགས་པ་ཧ་ལ། འཁོར་བའི་སྡུག་བསྔལ་ལ་འཇིགས་པ། དེ་འཇིགས་པ་དགོས་ས་ནོག་ལ། ང་ཏང་འོ་ཧོ་ད་ང་ཏང་འོ་ད་རྟིང་མ་ཡང་ང་ཏང་འཁོར་བའི་ནང་སྐྱེ་ན་ཨི་ཙོགས་སི་སྡུག་བསྔལ་འདུག་བསམ་པ་ནི་འཇིགས་སྣང་དེ་དགོས་ས་ནོག་ལ། འཇིགས་པ་དེ་འཇིགས་ཤིང་སྐྲག་པ་དགོས་ས་ནོག། ད་ང་ཏང་མཐོང་ས་ནོག། ད་དེ་དང་འབྲེལ་ཡོད་དོ་ནི་འཁོར་བ་དང་ངན་སོང་གི་སྡུག་བསྔལ་ལ་འཇིགས་ཤིང་སྐྲག་ནས་ཞུ་ཅིག་དང་སྡུག་བསྔལ་ལ་འཇིགས་ཤིང་སྐྲག་ནས་ཞུ་ཅིག་དང་སྡུག་བསྔལ་དེ་ལ་ཡང་ང་ཏང་སྡུག་བསྔལ་གྱི་སྡུག་བསྔལ་འགྱུར་བའི་སྡུག་བསྔལ་ཁྱབ་པ་འདུ་བྱེད་ཀྱི་སྡུག་བསྔལ་ཞུས་སེ་ཡང་སྡུག་བསྔལ་གསུམ་མའི་སྐོར་ལ་དེ་ནི་ང་ཏང་རྒྱས་པ་ཅོས་སེ་དེ་ནི་ཞུ་ཡིན་ཅིག་དང་ཡོད་ནོག། ལམ་རིམ་ནང་དེ་འོ་ནི་ལ་དེ་ནི་ང་ཏང་སྡུག་བསྔལ་གྱི་སྡུག་བསྔལ་ཀ་ཟུག་ཞིག་ཡོད། འགྱུར་བའི་སྡུག་བསྔལ་ཀ་ཟུག་ཞིག་ཡོད། དེ་ནི་ཁྱབ་པ་འདུ་བྱེད་ཀྱི་སྡུག་བསྔལ་ཟེར་མཁན་པོ་ཀ་ཟུག་ཞིག་ཡོད་ཟེར་ཅིག་དང་དེ་དང་འབྲེལ་ཡོད་དོ་ནི་ང་ཏང་དེ་འོ་ཡོད་ནོག་ག་ལ། སྐྱོད་པ་དེ་ནོག། ད་ང་ཏང་བསམ་བློ་ཅིག་བཏང་སེ་ཁྱོད་ཅིག་དང་མཉམ་པོ་དེ་ནི་ང་ཏང་ཅི་ཕི་འཇིགས་ཡིན་ཀ་ཟུག་གི་འཇིགས་ཡིན། དེ་ནི་ཁོ་འཇིགས་ཤེས་ཤིག་དེ་ཟུག་ཞིག་རག་མེད་རག་བསམ་མ་ཚོའང་ཡོང་ཤེས་ཅེ་ནོག་ག་ལ། དེ་ནི་ང་ཏང་སྐྱེ་བ་སྔ་ཕྱི་གོ་མ་ང་ལ་མ་རྩ་ཙོགས་པོ་ང་ཏང་སྐྱེ་བ་སྔ་ཕྱི་བོ་ང་ཏང་ཁས་ལེན་ཐུབ་མཁན་ཅིག་དགོས་ས་ནོག་ག་ལ། སྐྱེ་བ་སྔ་ཕྱི་ཟ་ཡིད་ཆེས་ཤིག་དགོས་ས་ནོག་ག་ལ། དེ་ནི་ང་ཏང་སྐྱེ་བ་སྔ་ཕྱི་ཡིད་ཆེས་ཡོད་ན་དེ་ནི་ང་ཏང་འཁོར་བ་དང་ངན་སོང་གི་སྡུག་བསྔལ་ལ་འཇིགས་ཤིང་སྐྲག་པ་དེ་ཡོད་ནོག། གལ་ཏེ་སྐྱེ་བ་སྔ་ཕྱི་དེ་ནི་ང་ཏང་ཡིད་ཆེས་དེ་ཙམ་མེད་ན་དེ་ནི་ང་ཏང་དེ་ཡོང་ཅེས་མ་ཁག་པོ་ནོག་ག་ལ། ཅི་ཟེར་ན་ཤི་སི་སྟིང་ན་ཅང་ཡོད་མེད་ཀྱག་ཟེར་ན་དེ་ནི་ཤི་སི་སྟིང་ན་ང་ཏང་ཐལ་བ་འགྱུར་ར་ནོག། ཅང་མེད་ཀྱག་ཟེར་ན་དེ་འཁོར་བའི་སྡུག་བསྔལ་དང་ངན་སོང་གི་སྡུག་བསྔལ་ཡང་ཡང་ང་ཏང་རྟིང་མ་འཇིགས་ཅེས་ཤིག་ཅང་མེད་ཀྱག། ཚེ་འདིའི་ཙ་པིག་ཞིག་ད་འཁོར་བའི་སྡུག་བསྔལ་ད་མི་སྐྱེ་རྒ་ན་འཆིའི་སྡུག་བསྔལ་ལུས་ན་ཙ་པིག་འཇིགས་ན་འཇིགས་ག་ལ་ཐོ་རེ་ནང་དེ་ནི་ང་ཟུ་མུ་མི་ཡོང་བསམ་སྟེ་དེ་ཟུག་རེ་འཇིགས་ན་མ་ནི་སྐྱེ་བ་རྟིང་མའི་ཕི་དང་དེ་ཟུག་ཕི་མ་འཇིགས་ཅེས་ཤིག་ཡོད་མ་ནོག་ག་ལ། དེ་རྒྱལ་ལ་ཡོང་ཅེས་སི་ཕི་དེ་ནི་སྐྱེ་བ་སྔ་ཕྱི་དེ་ནི་ཡིད་ཆེས་དགོས་ས་ནོག་ག་ལ། དེ་འོ་ས་ལ་སྐྱེ་བ་སྔ་ཕྱི་ཟེར་མཁན་པོ་ཀ་ཟུག་ཞིག་ཡིན་དེ་ཁོ་ལ་ཧ་གོ་དགོས་སམ། ད་དེ་ཟུག་རེ་ང་ཏང་ལྟ་སེ་ཁྱེར་རེ་ཅིག་དང་མཉམ་པོ་མ་རིང་མོ་ཁྱེར་ཅེས་སུ་རྒྱལ་ལ། དེ་ནི་ང་ཏང་སྐྱེ་བ་སྔ་ཕྱི་ཟེར་སྐོར་རུ་ན་དེ་ནི་ང་ཏང་ཡོད་ཀ་རག་ཟེར་མཁན་ཅིག་པོ་མན་པ་དཔལ་ཆོས་ཀྱི་གྲགས་པོ་ནི་དེ་ནི་རྣམ་འགྲེལ་ལེའུ་གཉིས་པའི་ནང་ནས་དེ་ནི་ང་ཏང་སྐྱེ་བ་སྔ་ཕྱིའི་སྐོར་ལ་མ་གསལ་པོ་གསུངས་མཛད་དུ་ཀྱག། སྐྱེ་བ་སྔ་མ་འགྲུབ་པའི་རིགས་པ་ཕྱི་མ་འགྲུབ་པའི་རིགས་པ་ཟེར་ཏེ་ཧ་ལ། སྐྱོད་པ་ད་དེ་བའང་ང་ཏང་སྐྱེ་བ་སྔ་ཕྱི་བའང་ཧ་གོ་ཅེས་སི་ཕི་དེ་ནི་ང་ཏང་ཤེས་པའི་རྣམ་གཞག་ཟེར་མཁན་པོ་ཧ་གོ་དགོས་ས་ནོག། ཤེས་པའི་རྣམ་གཞག་པོ་བློ་རིག་པ་ཤེས་པ་ཟེར་ཏེ་དེ་བའི་ཚང་མ་ཧ་གོ་སེ་དེ་བའི་ཐོག་ང་ཏང་འགྲིག་ཅེས་ཤིག་ང་ཏང་ཉམས་མྱོང་ཡོད་དེ་དེ་བའི་ཐོག་ང་ཏང་སློབ་སྦྱོང་ཞིག་ཡོད་ན་དེ་ནི་རྣམ་འགྲེལ་ལེའུ་གཉིས་པའི་ནང་དཔལ་ཆོས་ཀྱི་གྲགས་པ་དེ་ནི་ང་ཏང་སྐྱེ་བ་སྔ་མ་འགྲུབ་པའི་རིགས་པ་དང་ཕྱི་མ་འགྲུབ་པའི་རིགས་པ་ལ་བརྟེན་ནས་སྐྱེ་བ་སྔ་ཕྱི་ང་ཏང་འགྲུབ་ཐུབ་པ་ཀྱག། ང་ཏང་ཧ་གོ་ཐུབ་པ་ཀྱག། དེ་ཀ་ནི་ང་ཏང་ཡིད་ཆེས་སླེབས་ཐུབ་པ་ནོག། མན་ན་ཤེས་པའི་རྣམ་གཞག་ཡང་དེ་ནི་ཧ་མ་གོ་ན་དེ་ནི་དེ་ཙོགས་དཔལ་ཆོས་ཀྱི་གྲགས་པའི་ས་ལ་ཟེར་མཁན་ནི་དེ་ཙོགས་སེ་རིགས་པ་དེ་ཙོགས་སེ་ང་ཏང་རྒྱུ་མཚན་ནུ་ལ་དེ་ནི་ང་ཏང་དེ་ཙམ་གྱི་ཟུག་ཆ་ཐུབ་པ་མ་ནོག་ག་ལ། སྐྱོད་པ་ས་ན་ཅི་ན་མ་ན་ད་ང་ཏང་དེ་ཟུག་ཞིག་གཞི་བཞག་ཆོས་སེ་ནོག་གི་ང་ཏང་སྐྱེ་བ་སྔ་ཕྱི་ང་ཏང་ཁས་ལེན་མཁན་པོ་གསལ་པོ་གསལ་རྐྱང་ཆོས་སེ་ནོག་ག་ལ། ད་དང་དེ་རེ་དེ་ནི་བླ་མ་སྐྱེས་ཆེན་དམ་པ་ནང་ཞུ་རུ་དེ་ནི་སྐྱེ་བ་སྔ་ཕྱི་བོ་ཁྱེད་དེ་ན་ང་ཏང་མ་ནི་རིགས་པ་དང་སེ་ཡི་ཟུག་གི་མང་པོ་ཞིག་སྒྲུབ་དགོས་ཤེས་མེད་ཀྱག། དེ་ནི་ང་ཏང་མངོན་སུམ་དུ་མཐོང་མཁན་མང་པོ་ཡོད་དེ་ན། ད་མངོན་སུམ་དུ་ཟེར་ན་ང་ཏང་སྐྱེ་བ་སྔ་མ་དྲན་མཁན་མ་མང་པོ་འདུག། དང་དེ་རེ་ང་ཏང་ལགས་སུ་ནས་ན་སྐྱེ་བ་སྔ་མའི་གཅིག་གཅིག་ན་ཕྲུ་གུ་མང་པོ་ཡོང་འདུག་ད། སྒྲུང་ག་ཟུག་ཞིག་ཡིན་པ་ད་མེད་ད་ལ་ཚང་མ་ག་ཟུག་ཞིག་ཡིན་འདྲ་འདྲ་བ་ར་བ་ར་ཡིན་ན་མན་ད་མི་ཤེས། ཡིན་ནའང་མང་པོ་འདུག། ད་སྐྱེ་བ་སྔ་མའི་པུ་ར་ཨ་ཟུག་གི་ལབ་མཁན་ཁ་ལབ་མཁན་སྐྱེ་བ་སྔ་མ་ཨི་ཟུག་ཡིན་ཨ་ཟུག་ཡིན་ཟེར་མཁན་ཡ་དེ་སྟིང་ན་ཨི་ཟུག་འདུག་ཨ་ཟུག་འདུག་མང་པོ་འདུག་ག་ད་མ་ནི། ཏེ་ནེ་ཏེ་ལ་བརྟེན་ནེ་ཁོ་སྐྱེ་བ་སྔན་མ་ཟེར་ཁན་སྔན་མ་དང་ཕྱི་མ་ཟེར་ཁན་བོ་ཧ་ལམ་ཧ་གོ་ཅེས་ཙོགས་ཤིག་ཨིན་ནོག་ལ། ང་དང་སྐྱེ་བ་སྔ་ཕྱི་ཟེར་ཁན་བོ་ཡོད་ཐག་ཆོད་ཟེར་ཁན་བོ། ཏེ་ནེ་ང་དང་མདང་དེ་རིང་ཕྲུ་གུ་མང་པོ་ཞིག་ཏེ་ན་ཨ་ཟུག་ཅོ་ན་ཏེ་ན་ཡུལ་གྱི་ཨ་ཟུག་གོ་ཏེ་ནེ་སྔན་མ་མི་ཞིག་གྲོངས་སོང་ན་རྟིང་མ་ཏེ་ཉེ་འཁོར་ཞིག་ཏེ་ཟུག་ཅིག་སྐྱེ་བཏང་ཁན་མ་མང་པོ་ཡོང་འདུག། མ་མང་པོ་མཐོང་རྒྱུ་འདུག། ཁ་ཅིག་ཏེ་ནེ་ཡང་མི་ཅི་ཟེར་ཕྲུ་གུ་ཨ་ནི་ཁ་ལབ་ཏེ་ནེ་ཡང་མི་དེ་གྲོངས་ཏེ་མང་པོ་ཡོད་མ་ཟེར་ཡང་ཏེ་ཟུག་ཨང་ཨ་བོ་ཡོད་འདྲ་འདྲ་མེད་ཁན་འདྲ་ཡང་ཡོད་ཅེས་འདུག། ད་ཅི་ན་མ་ན་ཁ་ལབ་ཁན་ཙོགས་ཏེ་ཟུག་གི་ཕྲུ་གུ་ཙོགས་མ་མང་པོ་ཡོང་འདུག་ད། ཡོད་པ་ས་ན་ཏེ་ལ་ཏེ་ནེ་སྐྱེ་བ་སྔན་མ་རྟིང་མ་ཟེར་ཁན་བོ་ང་དང་གསལ་པོ་ནོག། གཅིག་གཉིས་ནེ་ཏེ་ནེ་ང་ཙོགས་མི་ཡུན་ཏེ་ཁོ་སྐྱེ་བ་སྔ་ཕྱི་ཡོད་ཀྱག་ར་མེད་ཀྱག་ཟེར་ཏེ་ཟུག་བརྟག་དཔྱད་ཅེས་ཟེར་ཏེ་ནེ་རིག་པ་དང་དབང་པོ་དང་ཀླད་པ་མེད་པ་སང་ཏེ་ནེ་ཁོ་བླ་མ་སྐྱེས་ཆེན་དམ་པ་འོ་ནེ་ཏེ་ནེ་གསུང་འོ་ན་ཏེ་ཡིད་ཆེས་ཅོས་སེ་ཏེ་ནེ་ཆ་ཐུབ་ན་ཏེ་ན་འོ་འགྲིག་སེ་ནོག་བསམ་མ་རག་ལ། བླ་མ་སྐྱེས་ཆེན་དམ་པ་འོ་ནེ་གསུང་བ་འཁྲུལ་ལོའང་མེད་ཀྱག་ར། ཏེ་ནེ་ང་དང་མགོ་སྐོར་ཞིག་བཏང་སེ་མེད་ཁན་ཅིག་ཡོད་ཀྱག་མ་ནེ་མི་གསུང་བ་ལ། ཏེ་སོང་པ་ས་ན་བླ་མ་སྐྱེས་ཆེན་དམ་པས་ཏེ་ནེ་ང་དང་འོ་ད་གསུང་འོ་ན་ཡིད་ཆེས་ཅོས་སེ་སྐྱེ་བ་སྔ་ཕྱི་ཟེར་ཁན་བོ་ཏེ་ནེ་ང་དང་ཁས་ལེན་ན་ལ་ཏན་ཏན་ལ་ཡོད་ཁན་བོ་ང་དང་ཧ་གོ། ཡང་ན་ང་དང་འོ་ད་ཡོད་ཀྱག་རག་བསམ་སྟེ་ང་དང་མངོན་སུམ་དུ་ཡང་ན་ང་དང་ཧ་གོ་སྟེ་པ་གསལ་པོ་གསལ་རྐྱང་འདུག་ཟེར་ཁན་ཅིག་ཧ་མ་གོ་ན་འོ་ད་ཡོད་ཀྱག་རག་བསམ་ཁན་ནི་བསམ་པ་ཏེའི་ཐོག་ནེ་གཞི་བཞག་ཅོས་ས་ལ། ཏེ་བོ་གཞི་བཞག་པའི་ཐོག་ནེ་ཏེ་ནེ་ང་དང་སྐྱེ་བ་སྔ་ཕྱི་ཡོད་ན་ང་དང་ཤི་སི་སྟིང་ལ་ང་དང་ཀ་རུ་ཆེན་ཟེར་ཁན་བོ་ང་དང་ཚང་མ་རང་དབང་མེད་ཀྱག་ལ། ང་དང་ཤི་སི་སྟིང་ན་ཀ་རུ་སྐྱེ་ཀ་རུ་མི་སྐྱེ་ཟེར་ཁན་བོ། ཚེ་འདིའི་ཏེ་ནེ་ང་དང་ཕྲུ་གུ་གྲོགས་གཞིས་མ་ཏེ་ནེ་གཉེན་དྲུང་པོ་ཏེ་ནེ་ང་དང་སྲང་ཁྱིམ་མཚེས་ཡུལ་པ་ཟེར་མི་ཟེར་ཏེ་ཡོད་ཀྱག། ང་དང་ནམ་ཤི་ཟེར་ཁན་བོ་ངེས་པ་མེད་ཀྱག་ལ། དེ་རིང་ང་ཙོགས་ཤིག་ཨིན་ན་ཨི་ཀ་ན་ང་དང་ཚང་མ་ཆོས་སི་ཐོག་བགྲོ་གླེང་ཅོ་ཞིག་དང་ན་ཐོ་རེ་ཡོད་དམ་མེད་ང་དང་ཅང་པ་ཏ་མེད་ཀྱག་ལ། ང་དང་ཚང་མ་པ་ཏ་མེད་ཀྱག། སུ་ཅིག་ཨ་ལ། ཅི་ཞིག་ཆེན་ཚང་མ་ཨིན་ན་ང་དང་སེམས་མེད་ན་ང་ཐོ་རེའང་མི་ཤི་གནངས་སང་མི་ཤི་གཞེས་སང་མི་ཤི་རུས་སང་མི་ཤི་ཏེ་ཟུག་གི་བསམ་པ་ཏེ་ང་དང་ཚང་མ་ཡོད་ཀྱག་ལ། ནངས་མོའང་མི་ཤི་ཏེ་ནངས་མོ་མི་ཤི་ཏེ་ནེ་ང་དང་ནམ་ཤི་ནོག་ན། ཤི་ནི་ཤི་ཅེས་ནོག། ཏེ་ནེ་ནངས་མོ་ཤི་ཅེས་ནི་ཤི་ཅེས་ཐོ་རེ་ཤི་ཅེས་ནི་ཤི་ཅེས་མ་ཟེར་ན། ད་ཐོ་རེ་ད་ང་ཤི་ཅེས་མ་རག། གནངས་ས་ཟེར་ན་ཤི་ཅེས་མ་རག། ཏེ་ནེ་ཧབ་ཏ་གཅིག་གི་སྟིང་ན་ཟེར་ན་ད་དེ་ད་མི་ཤི་ཤི་ནས་ཟེར་ཁན་ཙོགས། ཡང་ཟླ་བ་གཅིག་གི་སྟིང་ན་མི་ཤི་ཤི་ནས། ལོ་གཅིག་གི་ཟེར་ན་ད་ཀ་ཟུག་ཤི་ནས་བསམ་ཁན་ཙོགས་ཤིག། འུ་ཟུག་གི་ཐག་རིང་རིང་ཆ་ན་ཙ་པིག་མ་མ་ཡོང་ཁན་ཙོགས་ཤིག། ཐག་ཉེ་ཉེ་ཆ་ན་ཏེ་ནེ་ཤི་ཅེས་མི་རག་བསམ་ཁན་ཙོགས་ཤིག་ཡོང་དུག། ཏེ་སྐོར་པ་ཙ་ན་འཆི་བ་ཟེར་ཁན་བོ་ནམ་ཐོག་ཏུ་བབས་པའི་ཟེར་ཁན་ཅང་རྒྱུས་མེད་ཀྱག་ལ། ང་དང་ཚང་མ་ལ་སུ་ཞིག་ཨིན་ན་ང་དང་སུ་ཞིག་ཨིན་ན་ཤི་བ་ཟེར་ཁན་ཤི་ཅེས་པོ་ཏེ་ནེ་ཕྲུ་གུ་ཆུང་སྟིང་ན་ཤི་ཅེས་དང་ཆེན་མོ་སྔོན་ལ་ཤི་ཅེས། ནད་པ་སྔོན་ལ་ཤི་ཅེས་དང་ཏེ་ནེ་ནད་པ་མན་ཁན་ཏེ་ནེ་ནད་གཡོག་ཙོགས་ཌོག་ཊར་ཙོགས་ཏེ་ཟུག་སྟིང་ན་ཤི་ཅེས། ཏེ་ཟུག་སྤེ་ར་མ་ནེ་མེད་ཀྱག་ལ། སུ་ཞིག་ཨིན་ན་སྔན་ལ་ཤི་ཅེས་ནོག། ཏེ་ནེ་བླ་མ་འོ་ནེ་ཏེ་ནེ་ལམ་རིམ་མི་ནེ་ན་གསུངས་ཏེ་ཡོང་དུག། ཏེ་ནེ་ང་དང་ནམ་ཤི་ངེས་མེད་སོང་ཅིག་དང་མཉམ་པོ་ཏེ་ནེ་ནད་པའི་སང་ནད་གཡོག་སྔོན་ལ་ཤི་ཁན། ཏེ་ནེ་ནད་པའི་སང་སྨན་པ་སྔོན་ལ་ཤི་ཁན་ཏེ་ཟུག་ཡོང་དུག། ནད་པ་ནད་རྐྱང་སོང་སྟེ་ཏེ་ནེ་བདེན་པའི་རང་ང་དང་པ་ཁོ་རང་མལ་སའི་ནང་ལུས་སེ་ཡོད་ནའང་ཏེ་ནད་གཡོག་ཅོ་ཁན་ནི་མི་བོ་ནད་པའི་སང་སྔོན་ལ་ཤི་ཁན། ཏེ་ནད་པ་བོ་སྐྱོབ་ཁན་ནི་སྨན་པ་བོ་སྔོན་ལ་ཤི་ཁན། ཏེ་ཟུག་མང་པོ་ཡོང་དུག། ཏེ་ཟེར་ཁན་ནི་ཅི་རྟགས་སྟན་ན་ནོག་ཟེར་ན་ནོག། ཅི་རྟགས་ཤིག་སྟན་ན་ནོག་ཟེར་ན་འཆི་བ་ལ་ངེས་པ་མེད་ཁན་ནམ་ཤི་ཟེར་ཁན་པ་ཏ་མེད་ཁན་ཤི་སི་ནམ་ཤི་ང་དང་རྒྱུས་མེད་ཀྱག། ཤི་སི་ཏེ་ན་གཉེན་ཉེ་དུ་ཏེ་ནེ་ང་དང་གྲོགས་གཞན་མ་ཕྲུ་གུ་སྲང་ཁྱིམ་མཚེས་ཡུལ་པ་ས་མི་ཏེ་ནེ་ང་དང་གཉེན་དྲུང་པོ་ཟེར་ཅེས་ཅང་མེད་ཀྱག་ལ། ང་དང་ཚང་མ་ཤི་བའི་སྟིང་ན་རང་རང་ཆ་ཅེས་ནང་མ་ནེ་ཏེ་ན་ཅང་གང་མེད་ཀྱག། ཅི་ཟེར་ན་སྐྱེ་བ་སྔན་མ་ནེ་ང་དང་ཏེ་ཟུག་ཡོངས་ཀ་རག། སྐྱེ་བ་སྔན་མ་ང་དང་གྲོགས་གཞན་མ་ཕྲུ་གུ་ཏེ་ཟུག་མང་པོ་ཀྱག། མིའི་སྐྱེ་བ་མང་པོ་ལེན་ཀ་རག། ཏེ་ཟེར་ན་ཏེ་ཙོགས་མང་པོ་ཀྱག། ཚེ་འདི་ཡང་ཏེ་ཙོགས་མང་པོ་ཀྱག། ད་ཏེ་ན་གྲོགས་གཞན་མ་ཕྲུ་གུ་ནོར་ཅ་ལག་རྒྱུ་ནོར་དཔལ་འབྱོར་གཉེན་དྲུང་པོ་ཏེ་ཟུག་གུན་ན་ཆགས་སེ་ཏེ་ན་ང་དང་སྐྱེ་བ་སྔ་ཕྱི་མ་ནེ་མ་བསམ། སྐྱེ་བ་ཕྱི་མ་མ་ནེ་མ་བསམ་མ་འདུག་ན་ཏེ་ང་དང་ཚང་མ་མ་ཐབས་སྡུག་པོ་ཞིག་ཡིན་ཀ་རག་ལ། བདེན་པའི་བསམ་བློ་བཏང་སེ་ཁྱོད་ཅི་ར་ང་དང་ཚང་མ་མ་ཐབས་སྡུག་པོ་འདུག། བདེན་པའི་རང་ཏེ་ང་པ་ང་རང་ཡང་ཆོས་སི་ཉམས་ལེན་ཅོ་རྡོག་རྡོག་ཏུ་ཏེ་ཟུག་རྩ་བ་ཉིད་ནེ་མ་ན་ལ་ང་ན་ཁོ་ཏེ་ཟུག་ཅང་མ་ན། ང་དང་ཚང་མ་ཡིན་ཆེ་འདུག། ང་དང་ཚང་མ་ཟེར་ན་ང་ཚོ་ཚང་མ་འུ་ཟུག་འདུག། ང་དང་ཚང་མ་ད་འུ་ཟུག་ཞིག་ག་ཟུག་ཆ་རུ་ད་པ་ཁོང་ཅི་ཟེར་ཆེ་ན། ཏེ་ནེ་ཁོ་མ་དྲན་ཁན་སྐྱེ་བ་ཨ་ཟུག་ཤི་ཅེས་མ་དྲན། ཏེ་ཐོ་རེ་ཡང་མི་ཤི་ནང་ལ་མི་ཤི་ཅང་ས་མི་འདུག། ཏེ་ནེ་ཤི་ཅེས་མ་དྲན་ན་ཏེ་ནེ་ང་དང་ཆོས་ཀ་ནེ་ཡོང་ནོག། ཏེ་ནེ་བསམ་པ་བཏང་ཅེས་སྤེ་ར་ནོག་པ། ཤི་ཅེས་པོ་དྲན་ན་ཏེ་ནེ་ང་དང་ཆོས་རྣམ་པར་དག་པ་ཞིག་ང་དང་རྒྱུད་ལ་ཡོང་ཀྱག་ལ། བདེན་པའི་རང་འོ་དང་ཤི་ཅེས་ནག་ལ་བསམ། འོ་ཤི་སི་སྟིང་ན་ནི་ཆོས་མ་གཏོགས་སེམས་པ་བཟང་པོ་ཞིག་ཅོས་སེ་རྒྱལ་ལ་ཅོས་སེ་ཆོས་ཤིག་མ་གཏོགས་གཞན་ཅང་སྐྱོབ་ཅེས་ཤིག་མེད་ཀ་རག། འོ་དང་ཅི་རྒྱུ་ནོར་དཔལ་འབྱོར་ཅིག་ཡོད་ན་ཀ་ཟུག་ཞིག་ཡོད་ན་སྐྱོབ་ཅེས་མེད་ཀ་རག་བསམ་ཁན་ཅིག་བསམ་ན་ཏེ་ནེ་ང་དང་ཆོས་པོ་དྲན་ན་ཅིག་དང་མཉམ་པོ་ཏེ་ན་དགེ་བ་ནོག། ཆོས་དྲན་ན་དགེ་བ་ནོག་ག་ལ། ཏེ་ནེ་ང་དང་ཆོས་ཅོ་ཉིན་འགྲོ་ནོག། བདེན་པའི་རང་ཏེ་ནེ་ང་དང་བསམ་པ་རྣམ་པར་དག་པ་ཅོས་སེ་ཡ་ལ། གཞན་ང་དང་ཤི་ཅེས་མ་དྲན་ན་སྐྱིད་པོ་ཞིག་ཡོད་ཟེར་ན་ཏེ་ཟུག་ཞིག་ཡོད་ན། དེ་ནས་ཁོ་ཆོས་ཤིག་མ་དྲན། དེ་ནས་སྡུག་པོ་ཙ་པིག་ཞིག་དཀའ་ངལ་ཞིག་ཐོག་ཅིག་དང་ཨ་བ་རྒྱུག་ཡུ་བ་རྒྱུག་བླ་མ་གསོལ་བ་བཏབ་དཀོན་མཆོག་ག་གསོལ་བ་བཏབ་ཕྱག་ཕུལ་མཆོད་གནས་ཕུལ་དེ་ཁག་པོ་ནོག་ལ། ད་ཙ་པིག་དགེ་བ་ཐོབ་པ་འགྲོ་ཡིན་ན་ཁག་པོ་ནོག། ང་ཏང་ལགས་སོང་ན་དེ་ཚོ་མང་པོ་ནོག། ཁྲིག་ཁྲག་ཡོད་ཟེར་ནས་མ་ཆོས་མི་དྲན་ཆེ། དེ་ནས་རྒྱུ་ནོར་དཔལ་འབྱོར་ཕི་རྒྱུག་ཅེས་རྫུན་གཏོང་ལྐོག་བཅོམ་གཏོང་། དེ་ནས་ང་ཏང་ཅི་ཟེར་ཆེ་ན་དེ་ནས་ང་ཏང་ཕག་སུབ་གཏོང་། ཉམ་ཆུང་ཉལ་པ་ཅན་ལ་མགོ་གནོན་གཏོང་མི་འདྲ་མི་འདྲ་བཅོས། ད་ཐོ་རེ་དཀའ་ངལ་ཅིག་ཐར་ར་ཅིག་ད་ཉེ་པོ། དེ་ནས་མ་ནེ་མཆོད་འབུལ་བཅོས་སེ་དེ་ནས་མ་ནེ་དགོན་པ་ཚང་མ་བསྙེན་བཀུར་བཅོས་སེ་མི་འདྲ་མི་འདྲ་བཅོ་རོ། ད་དེ་ཁག་པོ་ནོག་ལ། ང་ཏང་ཚང་མ་མ་ཁག་པོ་ཡིན་ཅི་དོ་དེ་ཟུག་བཅོ་ན། དེ་ནས་ང་ཏང་དྲང་པོ་དྲང་རྐྱང་མ་བཅོས་པ་ཟེར་ན་དེ་ཙོགས་སེ་ཨ་ཟུག་དཀའ་ངལ་ཐར་ར་ཅིག་དང་དེ་ནས་ཨ་བ་རྒྱུག་ཡོ་རྒྱུག་དེ་ནས་ཁག་པོ་ནོག། དེ་ཟེར་ནས་ཙ་པིག་ཞིག་དང་དགེ་བ་ཡོད་འགྲོ་ཨ་ལ། ཡིན་ན་མ་ཁག་པོ་འདུག་ང་ཏང་། སྐྱོད་པ་ས་ན་དེ་བོ་ཚང་མ་ང་ཏང་ཤི་ཅེས་མི་དྲན་ཅེས་སི་ཀ་ནས་ནོག་ལ། འཛམ་བུ་གླིང་ཅི་འགྱུར་བ་ཆེན་ང་ཏང་རྒྱུས་མེད་ཀྱག། དཔེ་ཡིག་ལྟ་ན་2019འི་ལོ་ང་ཏང་ཀོ་བིད་ཡོང་ཙ་ན་ཀ་ཟུག་ཞིག་སོང་། དེ་ཙོགས་ཀོ་རོ་ན་ཡོང་སི་འཛམ་བུ་གླིང་ནས་ཨི་ཙམ་མི་གྲོངས་སི་ཨི་ཙམ་གྱི་དཀའ་ངལ་ཐོང་ཡིན་ཟེར་མཁན་པོ་མི་ཚང་མའི་བསམ་པའི་གྲོང་མེད་འགྲོ་ཨ་ལ། བསམ་པའི་གྲོང་མེད་ཀྱག། ཡིན་ནའང་2019 20ནས་ལོ་ཙམ་གྱི་དཀའ་ངལ་གྲོངས་མི་ཙམ་གྱི་གྲོངས། འོ་གཅིག་དང་ཕ་མ་དེ་ནས་ཕ་མ་དང་དེ་ནས་ཕྲུ་གུ་དེ་ནས་ཐུག་མི་ཉན་ཅེས། ཡ། དེ་ནས་གྲོགས་གཞིས་མ་ཐུག་མི་ཉན་ཅེས། གཅིག་དང་གཅིག་ག་ལག་བཏང་མི་ཉན་ཅེས། སྤེ་ར་བཏང་མི་ཉན་ཅེས། དེ་ཙམ་ཚུགས་པ་ང་ཏང་འཛམ་བུ་གླིང་ན་ཐབས་སྡུག་པོ་དེ་ཙམ་ཅིག་སོང་ས་ང་ཏང་སུ་གཅིག་གི་བསམ་པའི་ནང་མེད་འགྲོ། དེ་ཙ་ན་ང་རྒྱལ་པོ་ཡིན་ཟེར་ཅེས་མི་ནུག། ང་ཨ་ཟུག་གུ་ CM ཡིན་ཟེར་ཅེས་མི་ནུག། ང་པེ་རམ་མི་ནི་སི་ཊར་ཡིན་ཟེར་ཅེས་མི་ནུག། ང་ཨི་ཟུག་གུ་ཅི་ཟེར་ཅེས་ན་ཕྱུག་པོ་ཡིན་ཟེར་ཅེས་མི་ནུག། ང་ཡོན་ཏན་ཅན་ཡིན་ཟེར་ཅེས་མི་ནུག། སུ་གཅིག་ག་ཅང་གང་ཟེར་ཅེས་ཉན་ཅེས་མི་ནུག། འདོད་པའི་བསྡད་དགོས་སོ། འོ་ཟུག་ཞིག་སྲིད་ཅེ་ན་ང་ཏང་སྲིད་འདུག་ཟེར་ཏེ་ན་འོ་ཟུག་ཞིག་ཅི་ཟེར་ན་ཁོ་འཁོར་བ་སྡུག་བསྔལ་གྱི་རང་བཞིན་ཅན་སོང་པ་འོ་ཟུག་གི་འགྱུར་བྱ་ཡོད་ནོག། དེ་ནས་དེ་ཙོགས་འགྱུར་བྱ་ཡོད་བསམ་མཁན་ནི་བསམ་པ་འོ་ང་དེ་བསམ་པའི་གྲོང་མེད་ཀྱག། ཡིན་ན་དེ་ཙོགས་ཡོང་ས། དེ་ཡོད་ཅིག་ད་དེ་ཙོགས་ཚང་མ་ཕྱོགས་བསྒྲིགས་ཏེ་དེ་ཙོགས་ཚང་མ་མང་པོ་ཞིག་ང་ཏང་བསམ་པ་འཁོར་ཏེ་བསམ་པ་བཏང་སེ་ཁྱོད་ཅིག་དང་ཉེ་པོ་ཨི་འགྱུར་བྱ་ཟེར་མཁན་དུ་མི་འདྲ་མི་འདྲ་ཆེན་ཞིག་དང་དེ་དང་འདྲ་འདྲ་ག་སེམས་མེད་ན་དེ་ནི་དཀའ་ངལ་བར་དུ་མང་པོ་ཞིག་ཡོང་ཡོང་ཅིག་དང་ཆ་ནོག་ག་ལ། དེ་ནི་ང་ཏང་ཙམ་ཅིག་འགྱུར་བྱ་དང་དེ་རེ་སྤྱི་ཚོགས་ཟེར་ན་དེ་ནི་ང་ཏང་སྤྱི་ཚོགས་ང་ཏང་ཅི་ཟེར་ཆེ་ན་ང་ཏང་དང་དེ་རེ་ང་ཏང་འཕྲུལ་ཆས་ཟེར་རིགས་ཡང་ན་མདོར་ན་ང་ཏང་སྤྱི་ཚོགས་མ་ཡར་རྒྱས་ཅན་ཅིག་དང་དེ་ཟུག་ཞིག་ནོག། དེ་དང་མཉམ་པོ་མཉམ་པོ་སྡུག་བསྔལ་བོ་མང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 ་ཆེན་ཅིག་ཡང་མ་གསལ་པོ་ནོག། དཔེ་ཡིག་ད་ན་ང་ཏང་ལ་སོགས་ཤིག་ན་དཔེ་ཞིག་བོར་ན་ང་ཏང་ཡུལ་ཆུན་ཅིག་ནོག་ག་ལ། དེ་ན་སྔན་མ་དེ་རིང་སང་ལོ་15 20 30ནས་སྔོན་ལ་དེ་ལགས་སོ་ནས་ན་མ་སྐྱིད་པོ་ཡོད་ཏིག་འདུག་ག། ང་ཏང་ལྟ་སེ་ཁྱོང་ན་ཅི་ཕེ་ཟེར་ན་སྔན་མའི་ཨ་བི་ལེ་མེ་མེ་ལོན་ནས་ཟེར་བཟོ་དང་ཅོ་བཟོ་དང་ཁོང་ངུ་ནས་ཨ་ཟུག་ག་ལྟ་ཅིག་དང་མཉམ་པོ་མ་མི་འུན་གཟུགས་པོ་ཐང་པོ་མི་འུན་པ་གཅིག་དང་གཅིག་ག་བློ་ཁེལ་པོ་མི་འུན་གཅིག་དང་གཅིག་ག་ཡིད་ཆེས་ཡོད་མཁན་པ་ཁོ་རང་ཅི་ས་ཐོག་ནས་སེམས་པ་ཞི་ཞིང་འཇམ་པ་དེ་ཟུག་ཞིག་འདུག། ད་སྤྱི་ཚོགས་ཡར་རྒྱས་ཆེན་ཆེན་ཆེན་ཞིག་དང་དེ་ནས་མདང་དེ་རིང་ང་ཏང་ཁ་རུ་སླེབས་སུ་འདུག། སྡུག་བསྔལ་རང་བཞིན་ཅན་ཅིག་ག་ལ། སྔན་མ་འུན་ལ་དྭགས་ག་ན་དེ་ནས་ང་ཏང་རང་སྲོག་བཅད་ཏོག་ཟེར་མཁན་ནུན་མ་ནི་ལག་པའི་ཀ་དེ་ནས་གྲངས་ཀ་ཅོ་ཅེས་ཤིག་དེ་ཟུག་ཞིག་ཨ་ཟུག་ཞིག་གཉིས་གསུམ་བཞི་ལྔ་ཟེར་ཅེས་ཤིག་མ་ནི་དེ་ཁོ་དེ་ཙམ་ཚོར་ཅེས་མིན་ནོག། དེ་ཡང་དེ་ནི་མ་ནི་དཀའ་ངལ་བར་དོ་མ་ནི་པད་ཁོ་རང་ཉམ་ཆུང་ཡང་ཁ་ཅིག་ངལ་བ་ཅན་སོང་དེ་ཟུག་རེ་མ་ནི་ཡང་ཁ་ཅིག་གི་ཟུག་ཞིག་མ་ནི་མ་ཁག་པོ་འདུག་ཉུང་འདུག། མདང་དེ་རིང་ང་ཏང་ཙམ་ཞིག་འདུག་ལགས་ཟེར་ན་ལག་པའི་ཀ་ང་ཏང་གྲངས་ཀ་མི་ཐེབས་ཀྱི་འདུག་ཞུ་ནོག། ང་ཏང་མང་པོ་ཞིག་ང་ཏང་རྒྱུས་ཤ་མ་ནོག། མ་མང་པོ་རང་སྲོག་བཅད་མཁན། ཅི་ཕི་བཅད་དེ་ན་དེ་ཡང་མ་ནི་པེ་ནེ་ཡོད་མཁན་ཕྱུག་པོ་ཡིན་མཁན་ཡ་ཁྲིག་ཁྲག་ཡོད་མཁན་ཡ་དེ་ནི་ང་ཏང་ལས་སྣ་ཡོད་མཁན་ཡ་ང་ཏང་ཅི་ཚང་མ་ཡོད་མཁན་ནི་ནང་འདུག། མི་འདྲ་མི་འདྲ་དཀའ་ངལ་ཡོད་དེ། དེ་བོ་ཚང་མ་ཀ་ཟུག་སོང་ཁ་རག། དེ་ང་དཀའ་ངལ་བོ་ཚང་མ་སི་ཅོས་ཀ་རག། འོ་ད་དེ་ཙོགས་སེ་དཀའ་ངལ་ལུ་ནང་རང་མི་འཕྲད་ཅེས་མ་ནོག་ལ། འཕྲད་དང་སྲིད་ཅེས་ནོག། དེ་སོང་པ་ད་དེ་ཙོགས་སུ་བསམ་པ་བཏང་ཡིན་ཅིག་དང་དེ་ཙོགས་སེ་ང་ཏང་ལ་དྭགས་སི་སྤྱི་ཚོགས་སོགས་ཤིག་ག་བསམ་པ་བཏང་སེ་ཁྱོང་ན་དེ་ང་ཏང་མ་འགྱུར་བྱ་མང་པོ་ཆ་ཅེས་དང་སྡུག་བསྔལ་རང་བཞིན་ཁོ་རང་བཞིན་འདུག་བ། ད་དེ་ཚང་མ་སྡུག་བསྔལ་ལུ་སེལ་ཐུབ་ཅེས་སི་དེ་ཟུག་ཞིག་སུ་ཡོད་ཀྱག། ད་དེ་ཙོགས་སེ་སྡུག་བསྔལ་ཚང་མ་བསམ་བློ་བཏང་སེ་ཟུག་བྱས་ན་ང་ཏང་རྒྱུད་ལ་ད་ངའི་ཚེ་འདིའི་སྡུག་བསྔལ་གཅིག་པོ་ནག་ཡོད། ད་དུང་དེ་ནས་ང་ཏང་སྐྱེ་བ་རྟིང་མ་འཁོར་བ་སྤྱིའི་སྡུག་བསྔལ་དང་ངན་སོང་གསུམ་གྱི་སྡུག་བསྔལ་དང་དེ་འོན་མ་ཟེར་ར་ནག་ལ་ཚེ་འདིའི་ག་སྡུག་བསྔལ་གཅིག་པོ་ཙམ་དེ་ཟུག་མང་པོ་ཡོད་ཅེས་དང་ང་ཏང་སེམས་མེད་ན་མ་འཇིགས་སྣང་ཙོགས་ཤིག་འདུག་པ། ཁོ་རང་སྡུག་བསྔལ་རང་བཞིན་འདུག་ནམ་ཤི་ཅང་མི་ནུག། ད་ཨི་ཟུག་འདུག་ག་ལ་སམ་འཇིགས་སྣང་ཞིག་ཡོད་ཅེས་དང་འོ་དེ་འོ་འཇིགས་པ་ནོག། ད་དེ་སྐྱོབ་ཅེས་སུ་ནུས་པ་སུ་ཡོད་ཀྱག་ལྟ་ཅེས་དང་དཀོན་མཆོག་རིན་པོ་ཆེ་ལས་གཞན་སུ་གཅིག་ག་མེད་མཁན་པོ་གསལ་པོ་ནག་ལ། དཀོན་མཆོག་རིན་པོ་ཆེ་ཞེས་ཅིག་དང་མཉམ་པོ་སངས་རྒྱས་ཆོས་དགེ་འདུན་གསུམ། མ་དཀོན་མཆོག་གསུམ་ཞུ་ནོག། ད་སངས་རྒྱས་ཆོས་དགེ་འདུན་གསུམ་པོ་ཨ་ཀ་སངས་རྒྱས་ནི་སངས་རྒྱས་སི་སྐུ་དེ་ནི་ང་ཏང་ལས་ཆོས་གཙུག་ལག་ཁང་ན་བཞེངས་མཁན་ནི་དེ་ནི་སྟོན་པ་ཤཱཀྱ་ཐུབ་པ་ ཇོ་བོའི་སྐུ་དང་། ཡ་ཏེ་ན་ཙོགས་ས་ཆོས་ནི་ཏེ་ན་ཡོད་ཁན་ནི་པོ་ཏི་གུན་དང་། དགེ་འདུན་ནི་ཏེ་ན་བཞུགས་ཁན་ནི་ཏེ་ནེ་དཀོན་གཉེར་རྒན་ལས་ཏེ་ཟུག་གུན་ཨིན་ཀ་རག་སམ་ན་ཏེ་ཅིག་པོ་མ་ནོག་ག་ལ། སངས་རྒྱས་ཆོས་དགེ་འདུན་ཟེར་ན་སངས་རྒྱས་སྨན་པ་དང་འདྲ་བ། ཆོས་སྨན་དང་འདྲ་བ། དགེ་འདུན་ནད་གཡོག་དང་འདྲ་བ་ཞུས་སེ། ཆོས་པོ་ཁྱེར་ཏེ་ན་ང་ཏང་སྨན་ཙོགས་པོ་ནོག། ང་ཏང་སྡུག་བསྔལ་བོ་ཁྱེར་ཏེ་ན་ང་ཏང་སྡུག་བསྔལ་ཐོང་ས་ང་ཏང་ནད་པ་ཙོགས་ཤིག་ན་ཆོས་པོ་ཁྱེར་ཏེ་ན་སྨན་ཙོགས་ཤིག་ནོག། སངས་རྒྱས་པོ་ཁྱེར་ཏེ་ན་སྨན་པ་ཙོགས་ཤིག་ཡང་ན་ང་ཏང་སྨན་བཏང་ཁན་ནི་ཌོག་ཊར་ཙོགས་ཤིག། དགེ་འདུན་པོ་ཁྱེར་ཏེ་ན་ནད་གཡོག་ཙོགས་ཤིག་ནོག། ད་སྐྱོད་པ་ས་ན་ང་ཏང་ཅི་སྐྱོད་ཞུ་ན་ད་ཏེ་ཙོགས་སྡུག་བསྔལ་མང་པོ་ཡོད་ཅི་དང་ཏེ་བོ་སྐྱོབ་ཅེས་སི་ནུས་པ་སུ་འདུག་ལྟ་ཅི་དང་སངས་རྒྱས་ཆོས་དགེ་འདུན་གསུམ་ལ་ཡོད་ཁན་བོ་ཡིད་ཆེས་ས་ཅི་དང་ཉོ་པོ་འོ་ཏེ་ཡིད་ཆེས་དགོས་ས་ནོག། ཏེ་ནེ་ཡིད་ཆེས། འོ་ཏེ་ཡིད་ཆེས་དང་དད་པ་གཉིས་ལ་བརྟེན་ནེ་ཏེ་ནེ་ང་ཏང་རྒྱུ་གཉིས་ཡོད་ནོག། འོ་ཏེ་གཉིས་ལ་ཡིད་ཆེས་དང་དད་པ་ཏེ་ལ་བརྟེན་ནེ་ཏེ་ནེ་ང་ཏང་སྐྱབས་འགྲོ་རྣམ་པར་དག་པ་ཞིག་ཡོང་ནོག་ག་ལ། སྐྱོད་པ་ས་ན་འོ་ད་ཏེ་ནང་ནེ་འོ་ཏེ་ནོག་འཇིགས་པ་ཞེས་ཀྱི་ནང་འཁོར་བ་དང་ངན་སོང་གི་སྡུག་བསྔལ་ལས་འཇིགས་པ་ཞུས་སེ། ངན་སོང་གི་སྡུག་བསྔལ་དེ་ལ་དམྱལ་བ་ཡི་དྭགས་དུད་འགྲོ་ད་ཏེ་འོ་ནི་སྡུག་བསྔལ་ཤད་དེ་ཁྱོང་ན་ང་ཏང་མི་ཚར་ཆེས་ཟེར་ནོག་ག་ལ། དམྱལ་བའི་སྡུག་བསྔལ་ཙམ་ཞིག་འདུག། དུད་འགྲོའི་སྡུག་བསྔལ། ཡི་དྭགས་ཀྱི་སྡུག་བསྔལ། ད་ཡང་ཁ་ཅིག་བསམ་ཆ་ན་དམྱལ་བ་ཡི་དྭགས་དུད་འགྲོ་ད་ཏེ་ཡོད་དང་མེད་དེ་ད་ཁ་ཟུག་ཞིག་གི་ནས་ས་དམྱལ་བ་ཡི་དྭགས་ད་ཏེ་ཙམ་སྡུག་བསྔལ་ཅིག་ད་ཡོད་དེ་བསམ་མཁན་ཙོགས་ཤིག་ཡང་ཏེ་ཟུག་ཞིག། ད་ཏེ་ཟུག་ཏེ་ཙོགས་དམྱལ་བ་ཡི་དྭགས་གུན་ན་བསམ་བློ་མ་བཏང་ན་ཚེ་འདིའི་སྡུག་བསྔལ་ང་ཏང་མང་པོ་ཞིག་འདུག། ཏེ་ཀ་ནེ་ཐག་རིང་ཆ་ན་སྐྱེ་བ་རྟིང་མའི་ཀ་ཆ་ན་ཏེ་ནེ་ང་ཏང་དུད་འགྲོའི་སྡུག་བསྔལ་ཙམ་འདུག། དུད་འགྲོ་དག་ས་ང་ཏང་མཐོང་བའི་འཇིག་དང་ཡོད་མཁན་བ་ལང་བོང་བུ་མཛོ་ལུག་རྟ་ར་མ་ཁྱི་པི་ལ་ཡ་ཏེ་ན་ཙོགས་ས་མང་པོ་ཀྱག། ཏེ་འུན་དུད་འགྲོའི་ནང་ནེ་ཙ་པིག་ཞིག་ག་ཟུག་རྒྱལ་ལ་ཙོགས་ཤིག་ནོག། ཏེ་འུན་སྡུག་བསྔལ་ཆུང་ཙོགས་ཤིག་རིག་ནོག། ཏེ་འུན་ནི་སྡུག་བསྔལ་ཆུང་ཙོགས་ཤིག་ཨིན་ནོག་པ། ཏེ་འུན་ན་སྡུག་བསྔལ་ཙམ་ཞིག་འདུག་གོ་ན། ཏེ་འུན་སྡུག་བསྔལ་ཆུང་ནོག་ཧེ་ད་རུང་། ད་ཏེ་མན་པ་ད་རུང་དུད་འགྲོ་མ་མང་པོ་ཡོད་ཀྱག་ལ། དུད་འགྲོ་རིགས་མང་པོ་ཆེ་བེ་ཅེས་སུ་ཀྱག། ཏེ་འུན་ནི་སྡུག་བསྔལ་བོ་ད་ཧ་ལས་ཆེ་བསམ་གྱིས་མི་ཁྱབ་པ། ས་སྟེང་ན་ཡོད་མཁན་ནི་དུད་འགྲོ་ཉུང་ནོག། དུད་འགྲོ་ཚང་མ་ད་རུང་རྒྱ་མཚོ་ཆེན་པོའི་ནང་ལོགས་ན་ཡོད་ཀྱག་དུད་འགྲོ་དེ་མང་པོ། ད་ཏེ་མན་པ་ད་རུང་དུད་འགྲོའི་རིགས་མ་མང་པོ་ཡོད་ནོག་ལ། ང་ཏང་སྐྱོད་པ་ས་ན་ཏེ་ཚང་མ་ད་ཏེ་དམྱལ་བ་ཡི་དྭགས་གུན་ན་ལན་ཙོགས་ཤིག་མ་ཆ་ད་ཏེ་ཀ་ཟུག་ཞིག་ཨིན་ནས་བསམ་ནའང་ཏེ་ནི་དུད་འགྲོའི་སྡུག་བསྔལ་ཅིག་པོ་བསམ་བློ་བཏང་ན་ང་ཏང་ཙམ་ཞིག་འདུག། ཨི་ཟུག་ཀུ་ལེ་ལ་བསམ་བློ་བཏང་ཁྱོང་ང་ཏང་ཁ་ཏང་ཟེར་ན་ད་ཨི་ཟུག་སེམས་པ་ཨི་ཟུག་ང་ཏང་ཁ་བཀྲམ་མཁན་ཙོགས་ཤིག་གི་ག་བསམ་བློ་བཏང་ཟེར་ཅེས་ཙོགས་ཤིག་ནོག། ད་ཀུ་ལེ་ལ་རང་ཡུལ་ཙོགས་ཤིག་ན་དུད་འགྲོ་བ་ལང་བོང་བུ་ཏེ་ཟུག་ཤིག་ན་ཏེ་འུན་ནི་སྡུག་བསྔལ་ཀ་ཟུག་ཞིག་འདུག། ཡ་ཏེ་ནེ་ཀུ་ལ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 ེ་ཏེ་ནེ་ཞིབ་གསལ་བསམ་བློ་བཏང་ཅིག་དང་ཁྱེར་ར་ཅིག་དང་ཏེ་འདྲའི་དུད་འགྲོའི་རིགས་ལ་ཏེ་ནེ་མང་པོ་ཡོད་ཀྱག་ག་ལ། ཏེ་ནེ་ཏེ་ཚང་མ་སྡུག་བསྔལ་ལ་བསམ་བློ་བཏང་ཅིག་དང་ཙམ་ཞིག་འདུག། ཏེ་ནེ་ཡི་དྭགས་དམྱལ་བ་ཏེ་ཙོགས་གུན་ཡོང་ཆོག་ཅེས་ནོག། མི་ཆོག་ཅེས་མ་ནེ་མེད་དོ་ནོག་ག་ལ། སྐྱོད་པ་ཏེ་ནེ་རིམ་པས་ཆོས་ཚེ་ཏེ་ཙོགས་གུན་བསམ་བློ་བཏང་ཅིག་དང་མཉམ་པོ་ངན་སོང་གསུམ་གྱི་སྡུག་བསྔལ་ལ་ཟེར་ན་ངན་སོང་གསུམ་གྱི་སྡུག་བསྔལ་ཏེ་ནེ་རིམ་པས་བསམ་བློ་འཁོར་ར་ན། འོ་ཏེ་ཙོགས་ས་ཏེ་ནེ་འཁོར་བ་སྤྱི་དང་ངན་སོང་གི་སྡུག་བསྔལ་ལ་འཇིགས་པ་ཞུས་སེ། ཏེ་ལས་འཇིགས་ནེ་ཡིད་ཆེས་པ་དཀོན་མཆོག་རིན་པོ་ཆེ་ལ་ཏེ་ལས་སྐྱོབ་པའི་ནུས་པ་དཀོན་མཆོག་རིན་པོ་ཆེ་ལ་ཡོད་པ་ཡིད་ཆེས་པ་ཞུས་སེ། ད་ང་ཏང་ཡིད་ཆེས་སི་སྐོར་དང་ཏེ་ཟུག་གུན་ཐོ་རེ་ཞུ་ཉ་ང་ཏང་ལ་ང་ཟུག་ཞུ་ཏེ་ནི་མང་པོ་ཅན་ནོག། ད་མདོར་ན་དེ་རིང་ཏེ་ཀ་ནེ་ངས་ཞུ་ཅེས་པོ་རྒྱུ་གཉིས་སུ་ཀྱག་སྐྱབས་སུ་སོང་བ་ཏེ་ལ་ཏེ་ནེ་ང་ཏང་སྤྱི་དང་སྐྱབས་འགྲོ་ང་ཟུག་ཅོ་ཅེས་ས་ཁག་བཞི་ན་ཕེ་ཡ་ལ་རྒྱུ་གང་ལ་ཏེ་ནེ་ཡུལ་གང་ལ་སྐྱབས་སུ་སོང་བ་ཚུལ་ཇི་ལྟར་དུ་ཏེ་ནེ་སྐྱབས་འགྲོའི་བསླབ་བྱ་ཞུས་སེ་ཏེ་ནེ་ལམ་རིམ་རྣམ་གྲོལ་ལག་བཅངས་འོ་ནེ་ན་སྐྱབས་འགྲོའི་ཕན་ཡོན་ནང་ཡོད་ནོག་ག་ལ། ད་ཅེ་ན་འོ་ཏེ་ནོག། ད་ཏེ་བཞི་ཅོ་ས་ང་ཏང་བཞི་ཅོ་ཟེར་ན་ཏེ་ནེ་རྒྱུ་གང་ལ་ཏེ་ནེ་ཟེར་ན་སྐྱབས་སུ་ཆ་ཅེས་སི་རྒྱུ་ཅི་ཡོད་ཀྱག་ཟེར་ན་རྒྱུ་གཉིས་སུ་འོ་ཟེར་ནོག། རྒྱུ་གཉིས་པོ་ཅི་ནོག་ཟེར་ན་ཡིད་ཆེས་དད་པ་དང་ཡིད་ཆེས་དང་ང་ཏང་འཇིགས་པ་དང་ཡིད་ཆེས་གཉིས་ཀ། འཇིགས་པ་དེ་འཁོར་བ་དང་ངན་སོང་གི་སྡུག་བསྔལ་ལ་འཇིགས་པ་གོ་ས་ནོག། ཡིད་ཆེས་དེ་དཀོན་མཆོག་གསུམ་ལ་ཏེ་ནེ་ཡིད་ཆེས་པའི་དད་པ་གོ་ས་ནོག། ཡིད་ཆེས་ཡོད་ན་དད་པ་སྐྱེ་ནོག། ཡིད་ཆེས་ཡོད་ན་འདུན་པ། འདུན་པ་དེ་ལ་ཏེ་ནེ་དད་པ་སྐྱེ་ནོག། ཏེ་ནེ་དད་པ་ཡོད་ནོག། འོ་ཏེ་གཉིས་ཡོད་ན་ཏེ་ནེ་ང་ཏང་འོ་ད་དད་པ་དང་འཇིགས་པ་དང་དད་པ་གཉིས་ཀ་ཡོད་ན་ཏེ་ནེ་ང་ཏང་སྐྱབས་འགྲོ་རྣམ་པར་དག་པ་ཅིག་ཡོང་ང་ནོག་ག་ལ། ཏེ་ནེ་འཇིགས་པ་ཟེར་མཁན་པོ་ཡང་ཅི་ཚང་མ་འཇིགས་ཅེས་ཟེར་བའི་རིགས་མ་ནང་དག་ས་གཙོ་བོ་ཁག་ཆེ་ཤོས་པོ་འཁོར་བ་དང་ངན་སོང་གི་སྡུག་བསྔལ་ལ་འཇིགས་པ་གཅིག། དེ་ལས་སྐྱོབ་པའི་ནུས་པ་དཀོན་མཆོག་རིན་པོ་ཆེ་ལ་ཡོད་པའི་ཡིད་ཆེས་པ་གཉིས། དེ་གཉིས་ལ་སྐྱབས་འགྲོའི་རྒྱུ་ཞུ་ནོག། འོ་དེ་གཉིས་པོ་དེ་རིང་ཧ་གོ་དགོས་ཤེས་ཁག་ཅན་པོ་དེ་བོ་ནོག། མཉམ་པོ་དུས་རྒྱུན་དུ་ང་ཏང་བསམ་བློ་བཏང་སེ་ལ་ལག་པ་སྙིང་ག་ག་བོར་ཏེ་ང་ཏང་ཅི་ཟེར་ཆ་ན་མི་ནག་པའི་ནང་ཡིན་ན་དེ་ནི་ང་ཏང་གྲོགས་ཤིག་ན་ཡོད་འགྲོ། ཕྲུ་གུ་ཡོད་འགྲོ། ཞིང་ལས་ཁང་ལས་ཅི་ཚང་མ་ཡོད་ཀྱག། དེ་བོ་ཚང་མ་ཕངས་སེ་ལྡུམ་གྲྭ་པ་ཆོ་ལྡུམ་རི་ཁྲོད་འགྲིམ་ཟེར་ར་མ་ནོག་ག་ལ། དེ་འུ་མཉམ་པོ་སྐྱོང་ཡིན་ཅིག་དང་ཆོས་ཤོད་ཅེས་མང་པོ་ཡོད་ཀྱག། མི་ནག་པའི་ནང་ཚེ་གཅིག་ལུས་གཅིག་སངས་རྒྱས་ག་ན་མང་པོ་ཡོང་འདུག། དེ་ནི་མི་ནག་པའི་ནང་སྦས་པའི་རྣལ་འབྱོར་པ་ཆེན་པོ་མ་མང་པོ་ཡོང་འདུག། མི་ནག་པའི་ནང་ཆོས་ཤོད་མཁན་སྔན་མ་ནས་བླ་མ་སྐྱེས་ཆེན་དམ་པ་ཧ་ལས་ཆེས་མང་པོ་ཡོང་འདུག། དེ་ཀ་ཟུག་ཆ་དེ་འོ་ནང་ཁང་པ་དང་ཞིང་དང་དེ་ཟུག་སྐྱོང་དེ་ནོག་པ། ཡིན་ན་དུས་རྒྱུན་དུ་ཁོ་ཆོས་ཟེར་མཁན་པོ་གཉིས་ཀ་བོར་ཏེ་ལག་པ་གཉིས་ཀ་ལག་པ་དང་སེ་ཞིང་ལས་ཁང་ལས་སུ་ཅོ་གོ་ཤེས་ང་ཚ་ཡོད་ཀ་རག་མང་པོ་ཡོད་ཀྱག། དེ་ཚང་མ་ཕངས་སེ་ང་ཏང་དག་ས་ཞུ་མཁན་ཚོ་ན་རུམ་གྲྭ་པ་ཅིག་རུམ་རི་ཁྲོད་འགྲིམ་ཟེར་ན་ཡང་ཅི་མ་མཉམ་པོ་མཉམ་པོ་ང་ཏང་ཆོས་ཟེར་མཁན་པོ་ཡོང་ཅེས་ཡོད་ཀ་རག་ག་ལ། མ་ནེ་མེད་མཁན་མ་ནེ་མ་ནོག། ཆོས་ཅོ་ཅེས་སི་ཕི་ཀ་ནེ་མེད་དེ་གྲྭ་པའི་ཅོ་ཅེས་ཤིག་དང་ཀ་ནེ་མེད་དེ་ཆོས་མཛད་ཞིག་ཅོ་ཅེས་སི་ཡ་ཟུག་ཤིག་ཡང་མ་ནོག་ག་ལ། ད་གྲྭ་པ་དང་ཆོས་མཛད་ཅོ་ན་ཚེ་འདིའི་དེ་ནི་ང་ཏང་སོ་སོ་ཐར་པའི་སྡོམ་པ་ནང་ན་དྲག་ཤོས་དེ་ནི་དགེ་ཚུལ་སློང་གི་སྡོམ་པ་རྒྱུད་ལ་ལྡན། དེ་ནི་ཆོས་ཅོ་ཅེས་སི་སྐབས་པའང་མང་པོ་ཡོད་པ་སང་ན་དེ་བོའི་ཐོག་ནས་ང་ཏང་དགེ་འདུན་གྱི་སྡེ་སངས་རྒྱས་ཀྱི་བསྟན་པའི་གཞི་རྩ་དགེ་འདུན་གྱི་སྡེ་ལ་རག་ལས་ཟེར་དེ་བོ་ནི་ཕི་དེ་འོ་ནི་དགེ་འདུན་གྱི་སྡེ་ལ་སངས་རྒྱས་ཀྱི་བསྟན་པ་ཞབས་ཏོག་ཆ་ཅེས་སང་ཅི་ས་ཐོག་ནས་ཡོད་དེ་ནོག། ཡིན་ནའང་ང་ཏང་ཆོས་ཅོ་བ་མི་སྐྱའི་ནང་ནའང་ཡོང་ཅེས་ནོག། ཅི་གྲུབ་པའི་གོ་འཕང་ཐོབ་མཁན་པོ་མི་ནག་པའི་ནང་ནའང་ཡོང་ནོག། དེ་སོང་པ་ང་ཏང་ཚང་མ་མི་ནག་པ་ཚོ་ཞིག་ནས་ཚང་མ་འོ་ད་ཆོས་ཅོ་ཅེས་པོ་ཆོས་པོ་ཟེར་མཁན་པོ་སེམས་ནང་བོར་ཏེ་འོ་ད་འཁོར་བ་སྤྱིའི་སྡུག་བསྔལ་དང་དེ་འོ་ན་བསམ་བློ་བཏང་ཅེས་ལ་ཀ་ཟུག་རེད་ཀ་ཟུག་ཨི་ཟུག་ལག་པ་གཉིས་ཀ་བོར་ཏེ་ང་ཏང་བསམ་བློ་བཏང་ན་བསམ་བློ་འཁོར་ར་ནོག་ལ། བསམ་བློ་མ་བཏང་ཨི་ཟུག་བེ་འདུག་ཟེར་སྡུག་བསྔལ་སྡིག་པ་རེད་སྡུག་བསྔལ་འཁོར་བ་སྤྱིའི་སྡུག་བསྔལ་ད་ང་ཏང་སྐྱེ་རྒ་ན་འཆིའི་སྡུག་བསྔལ་ལ་དམྱལ་བའི་སྡུག་བསྔལ་ལ་དེ་ཟུག་ཟེར་ན་ཁོ་དེ་ཟུག་ཞིག་ཁ་ཙམ་ཚིག་ཙམ་མི་ཁ་ང་ཏང་ཆ་ཅི་འདུག། ང་ཚོ་ཤི་ན་ཨུ་ཟུག་མང་པོ་ཆ་རོ། དེ་མན་པ་བདེན་པའི་ཁ་ནས་ཟེར་མཁན་ནང་བཞིན་ཚིག་རེ་རེ་ག་བསམ་བློ་ཙ་པིག་རེ་བཏང་ན་དེ་ནི་ང་ཏང་ཏན་ཏན་བསམ་བློ་འཁོར་ར་ནོག་ལ། འོ་དེ་ཡིན་ཅི་འདུག་ཡ་ལེ། ཤོད་པ་ས་ན་དེ་འོ་ནས་ཐོག་བ་དེ་ནི་ཡིན་བྱ་འོ་ནས་བསམ་བློ་ཞིབ་གསལ་གསལ་དེ་ཟུག་མཛད་ཟེར་དེ་ནི་ཞུ་བ་ཕུལ་ལ། དེ་ནི་དེ་ནི་ཚད་པོ་ཟུག་ཞིག་ཡིན། ཚང་མ་ལ་ཐུགས་རྗེ་ཆེ། ཇུ་ལེ།